ฟนเพจแต่ยังอารมณ์มิงลาวาชินมันดูแต่แต่เย่จะนอรูมันได้สีสิงห์น่าเสียดายเลยตอนตั้งเชียงเพจแต่ยังอารมณ์กูใส่นั่งลงตรงมาสโลจีนูเชียงพยาชิจาวาซีลูสุดท้ายมีดาปุตตาอปาเรชินကျွန်တော်တို့မန္တလေးစီစဉ်ဆိုတာမန္တလေးမြို့ရဲ့ထင်ရှားကျော်ကြားတဲ့သမိုင်းဝင်နေရာတွေမန္တလေးမြို့ရဲ့ချစ်စရာကောင်းတဲ့12လရာသီပွဲလန်းသဘင်အခမ်းအနားတွေမန္တလေးအစားစာတွေမန္တလေးမြို့ရဲ့ယဉ်ကျေးမှုအမှုပညာတွေနဲ့စာပေဂီတသဘင်ရုပ်ရှင်စတဲ့နေပေအသီးသီးရကျော်ကြားထင်ရှားလူသိများတဲ့လူပုဂ္ဂိုလ်တွေရဲ့အကြောင်းအရာတွေအပြင်ဒုတက်ခင်မီပြောင်းလဲနေတဲ့မန္တလေးရဲ့ပုံရိပ်တွေကိုတင်ဆက်ပေးသွားမယ့်အစီအစဉ်ပဲဖြစ်ပါတယ်ရှင်ဒီအစီအစဉ်ကိုတော့မန္တလေး FM ရဲ့မန်းသူကျွန်တော်တသက်ကနေတောင်းယူတင်ဆက်ပေးသွားမှာပဲဖြစ်ပါတယ်ရှင်မန္တလေးဖန်ကိုနားဆင်နေကြတဲ့သောတာရှင်ပရိသတ်များရှင်ကျွန်တော်တို့မန္တလေးမြို့ကြီးကစာပေအမှုပညာရှင်အမှုတုခုမပညာရှင်ပန်းစေမြို့အမှုပညာရှင်တွေညားစွာကိုမွေးထုတ်ပေးတဲ့မြို့ကြီးဖြစ်တဲ့အပြင်ဒီမြို့မှာမွေးဒီရေကိုတောက်ဒီမြေမှာကြီးပြင်းကြတဲ့မန္တလေးသူမန္တလေးသားတွေကလည်းမိမိတို့ပိုင်ဆိုင်ထားကြတဲ့မိဘရဲ့အမှုပညာအမွေအမှုပညာမျိုးရိုးကိုထိမ့်သိမ်းဆောင်ရှောက်ကြတဲ့သူတွေအများဆုံးရှိတဲ့မြို့ဖြစ်ပါတယ်အမှုပညာနဲ့ပတ်သက်ရင်ရေကန်မြေကန်ကောင်းတယ်လို့အမှုပညာအမွေကိုလည်းဂုံရှိရှိစက်တည်ရရှိရှိထိမ့်သိမ်းဆက်ခံကြသူတွေလည်းဖြစ်ပါတယ်ရှင်ဒီတစ်ပတ်မှာတော့မန်းသူကျွန်တော်ရဲ့ကျွန်တော်တို့မန္တလေးအစီအစဉ်ကနေကျွန်တော်တို့မန္တလေးမြို့ကကြပြဆရာကာတွန်းဆရာစာရေးဆရာပကြီးဆရာမန္တလေးသားကြီးတဦးရဲ့အကြောင်းကိုတင်ဆက်ပေးသွားမှာပဲဖြစ်ပါတယ်ရှင်ဒီအမှုပညာရှင်ကြီးကအမှုပညာမျိုးရိုးရှိသူတဦးဖြစ်ပြီးတော့အမှုပညာဘလောက်ကောင်းကောင်းကိုကျင့်တရားကောင်းဖို့လေလိုအပ်တယ်ဆိုတဲ့အချက်ကိုလက်ခံထားတဲ့သူတဦးပါသူကိုယ်တိုင်ကလည်းကိုကျင့်တရားကောင်းမွန်အောင်နေထိုင်ပြီးတော့ရိုးသားကြိုးစားနေသူတဦးဖြစ်ပါတယ်မိသားစုနဲ့အမှုပညာပေါ်မှာသစ္စာရှိပြီးချစ်တတ်ခင်တတ်သူအမှုပညာသမားပြီးအမှုပညာပေါ်စပေးအပေါ်တာဒီနာဒီမရှိအင်မတန်တန်မိုးထားညနိုးတတ်သူတဦးဖြစ်ပါတယ်သူကတော့အသားညူညူစကားပြောရင်အားရပါရပြောတတ်ပြီးတော့အပြုံးရဲ့အင်မတန်နဲ့ကညနထားတင်းပေမဲ့မာမာနာမရှိဟိတ်ဟန်မရှိလောဘဒေါသမရှိအနေအီးသလောက်စားတော့နေထိုင်ဝတ်ဆင်ရမှာလေအင်မတန်ရိုးသူတဦးဖြစ်တဲ့အပြင်အများကချစ်ခင်ကြတဲ့ကျွန်တော်တို့မန္တလေးမြို့ကမန္တလေးသားကြီးကြပြဆရာကတ်တွန်းဆရာစာရေးဆရာပကြီးဆရာဦးနေမျိုးပဲဖြစ်ပါတယ်ရှင်မန္တလေးဖန်ကိုနားဆင်နေကြတဲ့ပရိသတ်တွေကအခုပထမဆုံးအနေနဲ့ဆရာနေမျိုးပြောပြတဲ့ဆရာရဲ့ငယ်ဘဝအမှတ်တရတွေကိုနားဆင်ပေးပါအောင်ရှင်မင်္ဂလာပါဗျာကျွန်တော်ကတော့နေမျိုးပါစာရည်ရေးပါတယ်ပကြီးတွေဆွဲပါတယ်ကျွန်တော်ရေးတဲ့စာလေးတွေအကြောင်းကျွန်တော်ရေးတဲ့ပကြီးကားလေးတွေအကြောင်းကိုမိတ်ဆက်တင်ပြဖို့အခုဒီအစီအစဉ်မှာရောက်ရှိလာတာဖြစ်ပါတယ်ခင်ဗျာကျွန်တော်ရဲ့ခခင်ကြီးကတော့မန္တလေးမြို့ကဆိုင်းဆရာကြီးရွာသားစိန်တန်ဖြစ်ပါတယ်ကျွန်တော်ရဲ့မိခင်ကတော့မန္တလေးမြို့မြောက်ပြင်သူဒေါ်စိန်တန်ဖြစ်ပါတယ်ခင်ဗျာကျွန်တော်တို့ခခင်နဲ့မိခင်ကြီးဟာညီကိုမောင်နှမ6ယောက်မွေးဖွားခဲ့ပါတယ်6ထဲမှာကျွန်တော်ကဒုတိယလားဖြစ်ပါတယ်ခင်ဗျာမောင်နှမတွေနဲ့မိတ်ဆက်ပေးရမယ်ဆိုလို့ရှိရင်ကျွန်တော်အကူအကြီးဆုံးကကိုနေဝင်းပါကိုနေဝင်းရဲ့အောက်ကကျွန်တော်ကိုနေမျိုးပါကျွန်တော်ကိုနေမျိုးရဲ့အောက်ကခြားတော့ကိုနေအောင်ပါအဲ့ဒီညီကိုသုံးအောင်ပြီးတဲ့အခါမှာမောင်ကျော်စိန်ဝင်းမမမာဦးမောင်ဆောင်မိုးကျော်ဆိုပြီးတော့မှသုံးအောင်ရှိပါတယ်ညီကိုမောင်နှမအားလုံး6ယောက်ပါခင်ဗျာကျွန်တော်ကို1963ခုနှစ်မလ4ရက်နေ့မှာမွေးဖွားပါတယ်အဲ့ဒီအချိန်ကတော်လိုင်းရဲ့ကောင်စီတက်လာပြီးအာဏာရတဲ့နှစ်မှာပဲမွေးဖွားခဲ့တာပါမန္တလေးမြောက်ပြင်စနလန်းကနာဂါသွားဖွားကမ်းမှာမွေးဖွားခဲ့တာပါတင်းလာလားပါရက်ချုပ်မှာအမီးမောင်ကျော်နေမျိုးလို့ပါရှိပါတယ်။ကျောင်းနေတော့အဖေကနေမျိုးလို့မှတ်ခေါ်ခဲ့တာပါ။မန္တလေးကြောက်သွေးလန်းအမကမှာသူငယ်တန်းကလေးကနေစားပြီးကျောင်းနေရပါတယ်။အဲ့ဒီတုန်းကတော့ကျောင်းသားအချင်းချင်းခေါ်ကြတာချက်ချီးတန်းပေါ့လေ။နောက်တော့အဖေကမန္တလေးမြို့တောင်ဘက်ထွက်တဲ့လမ်းခင်စောမှုခွေအနီးဆက်တမဂတ်တဲရဲ့အရှိတောင်ဘက်ကကိုကျော်ရွှေမခင်ညွန့်တို့အိမ်ကိုပြောင်းပြီးနေပါတယ်။အငှားပေါ့ဗျာ။အဲ့ဒီဆက်တမဂတ်တဲနာကအိမ်မှာနေတော့ရန်ကုန်မန္တလေးယထာတန်လန်းဘေးကတီးပင်ကျောင်းမှာခဏနေခဲ့ရပါတယ်။ဖုန်းတော်ကြီးကြောင်းမှုစာရေးစာဖတ်နဲ့ဖုန်းကြီးကြောင်းကတင်ကြတဲ့ဓမ္မစာပေတွေလင်္ကာတွေကိုရွတ်ဆိုရပါတယ်အရှိတိုင်းဆက်ကြလာနေကြတဲ့မြတ်တတာကျမ်းမာချမ်းသာစေဖို့ရာဝမ်းသာလမ်းပြန်စေဖို့ရာအောင်တပြေညောင်ရီလောင်းလို့ဆူတောင်းအခါကတပြေနုခတ်ဝါရေတုသဝမင်္ဂလာဆိုတဲ့လင်္ကာတွေဆိုရတယ်အရှိတိုင်းဆက်ကြလာကနေအနောက်မြောက်တောင်အထက်အောက်စတဲ့အကုန်လုံးပါအောင်ဆိုကြရတာဖြစ်ပါတယ်ငယ်စဉ်အချိန်မို့စာတွေရွတ်နေအံ့နေရရင်ကျွန်တော်တို့ကတော့ပျော်နေတာပါပဲမတက်တဲ့ကြီးအဲ့ဒီ
เฉยงาจนเราก็ซินซินเย่เย่ดีอะไรเฉยมาเว้ยตีเป็นยังงาเปลี่ยนจ้องงาเปลี่ยนบ่เลยแล้วมาตัวจีเรอแม่บ่งยิ่งถูกชีบาเลยเดี๋ยวมาจ้ารออแม่บ่งเนี่ยมาเบื่ออุจจุรีมีอะไรจีเบสบีทาราหูดูยาบาเลยจนเราเกลี้ยงก็แม่บ่งเนี่ยกันนี่นายอยู่บีรอโซจ้าเลยแม่บ่งงาหนังสอนีราบาเว้ยทวีเมื่อไอ้เจ้าเบื่ออุรีกูอยู่บีโซจ้าราลีมีจีบมาปอกคุยไรเทก้าเบื่อกองปอกซาลีเจ้าปอกกองปอกซาลีทว่าละเนี่ยตีกลี้ยงดีบ่ฮีเยอร์เนี่ยดูทว่าละดูยาบาเลยปีป้อนี่เด็กชีเล็ดอยู่เนี่ยสอกซาบีเองกูเปลี่ยนร่างกันยาระเว้ยมามายายากูจะช่วยรู้มาเขียนยูนุเอมาเนจิงอ่ะแต่เนี่ยนี่มาอเมริกาชิลูเอ็นเชื่อทวีปอเมริกาจะน้อยนี่มีเด้อไอ้เรื่องเชื่อมาเว้ยอเมริกาเชื่อดูชูกันนี่พี่พี่ยังเช่าละเด้อจะน้อยก็อันน้าหูยาวโตปีเพลไลบีอเมริกาขอไลเด้อไอ้เรื่องเชื่อมีมาจีอ่ะงงจีบีเมงอ่ะไปดูเลยรู้มีรู้มาโมจีได้เด็กค่ะอเมริกาติดกูดูเด้อมีมาจีเดียวพี่นี่ได้ปะทวีเอเซงาเล่อเมริกาเอเซงเอ็นยี่เอเซงาเล่อเมริกาชิลีเนเอ็นยี่เอเซงเนเอเซงเนี่ยบ้าเว้ยจะน้อยรู้กูจะช่วยมาเขียนยูนุเอมาเนจิงจะน้อยอ๋อนั่นบ้านเนี่ยยิงเอกแต่ยังมาเอ็งนี่ละมงใจลีกูตัวเชื่อมาเยอะไปดอกเงียบจีนี่ละมงใจมาใช่ท่าเลยมงเลยดิวมีอ่างลูกคงคงไปดอกตัวมั่วมั่วจีนี่ละดูอะไรได้ดูอ่ะพี่อ่ะตัวเช่นนี้ยืนเนี่ยพลันมีเนี่ยอะไรน้องข้ามาอะไรเจ้าหนูพี่ได้ยังสาวเท่ามาพี่ยืนระดับดีดอกจะน้อยรู้ว่าเปลี่ยนแปลงไปดอกมาเดี๋ยวพี่จะดีดูกองกองเปลี่ยนมีตีอะไรวะจะน้อยรู้ไอ้เรื่องเนี่ยกันนี่ช่วยเปลี่ยนเนี่ยค่ะเมียวยาเด็กอ่ะอุกันหลังจ้องกูเตะยาบาร์เลยอะไรเมียวยาเด็กกูยาวละเด็กข้าจารออายุลูกจะน้อยรู้เส้นเส้นเยอะๆหมดดอกอู่พี่ตัวเช่นนี้ก็เอาเมียนลาปีเยี่ยมเงินมีด้วยจำเงินมีด้วยก็ตีจ้าสู้จ้ากับยาจ้าดูเมียวรอเตียงลูกไหนเงี้ยจำเงินลาจีด้วยก็เลยพี่ตัวเช่นนี้กูเมียนเมียนเชื่อเชื่อเมียนเมียนใส่ใส่ที่สู้เก็บปีเอาเมียนเกล้าดีกูดูยาบาร์เลยมาแต่เดี๋ยวเมียวเตมันเนี่ยรออุกันหลังมูราจันจ้ามาจะน้อยเนี่ยเลยรับสามวิเวมาตัดยาสู้ยาลูกเสียก็สู้อะไรจ้าหน้าดีกูกระซ้าจะพิสิทธิ์เลยมีอยู่เนี่ยเข้มมามาเข้มทับไปเมนูสุดยอดเลยดูดิเมนูใจเด็ดสุดดิอยู่ยากสุดวิโรสุดมีโอซานไลชาทับไปบ้านเนี่ยจนเราอยากให้รักกันเสียกูเรียนพิลูทาร์เปอริสกูบ้านเนี่ยเปอริสกูสระยิงอุตมอรีมาไอ้ดวงอ่ะตรงเนี่ยเปอริสกูมีลูมีปออังกฤษเอขยาเอสปงนางูมีเปียงดีเนี่ยพอเปียท้าตัวดูกะลีกระซ้าจะกรีอาลีดูบ้านด้วยมามันจะแงกรีดูกูอัดเอาดูดิมาเอาเชิงปีเทตุนตัดเส้นท่าทับอ่ะทีแรกก็จีได้กุ้ยกอบีอพอกูเจ็ดตัวไอ้เจ็ดตัวเนี่ยยังเนี่ยสั่นตัวเนี่ยยังเนี่ยแล้วมีเนี่ยอะไรมั่วจนเราติดตัวพ่อจ้าแกมาเลยอุกันห้าเจ้ามาเนี่ยงงจนเราก็ยูนิสกันเนี่ยลู่เร่โน้มองดูดีกูยีเนี่ยเนี่ยเร่เจ้าหน้าดูดีมาป่าวเลยสายเร่เลี้ยมาเร่เจ้าหน้าดูดีกูใครน่ะพี่ลูกจนเราเลยโน้มองกูยีเนี่ยเนี่ยอะไรโน้มองดองกูพ่วยเจ็ดท่าเร่ปงเนี่ยเทบีแล้วเนี่ยเนี่ยอะไรไอ้เฉยมาโน้มองสลุงสกุลีพี่ลาบีสาลายเงี้ยติกูยาลันชีบาร์เลยท้าวจนเราเนี่ยกูว่าตีรอจนเรากูว่าเนเน่เล่าลูกจนเราลาดาวเนี่ยจนเราเลยโน้มองลงแค่ลีดีกูเซบีไปเลยด่าไปเสียเรื่องจบเบบีหัวแบกูเล่นนี่ละมูกิสามชิวเลยจนเราลูกอภิเษกปัญญาอินเนปัตเตย์เองท็อกโชกูอภิเษกบาร์เลยก้ากงจ้าคงตูนี่เมียยูนี่ปิซาเร่สวยตรงเนี้ยด้วยรีช่างปงเมียเมียปลาองปงเมียเมียนาคปงเมียเมียเชียงปงเมียเมียเนม้าปงเมียเมียซาเร่ลูรูอุลายเอปงเมียสาวดีเลยมิวส่งเว็บไปบาร์เลยอภิฮาตูเงี้ยเสียงอ่ะเสียจีอัดเวนมีดกูเอพาร์กเวนเนี่ยนี่แกยาลูซากองงไม่เต็งแกยาบ้าบูแต่เจ้าจันโอรุกปัญญาอินเนตปัตเตย์บีได้กูอภิบาร์เลยจันโอรุพับผู้เดชนายสาวดีทูจีเร่เว็บไปเลยไอ้ที่เชิงอ่ะอภิฮาจวาดาเซนเดนสุบีมันได้เรียนมาเนี่ยแม่จ๋อไซส์ยาเดียวพี่นี่บ้าบีมันได้เรียนก็นักอาเมย์ยีเรียนมันได้ฮ่าติยังกาลาส่วนตัวบ่บ่เอาซีบีไอ้ที่มันได้มาอภิฮาเป็นนายไซส์ยาพี่บาร์เลยแต่จันตัดชิ้นวิเล่เป็นนายยีบีอะไรตัดชิ้นเสียบ่ได้เมียนบีตาซีโดสภาพสังยิ่งชงวิปอลูกตาปีดูดีตัดดอกยาจ่อซีซีโดสุราพี่เอ๋ตัดจันตัดชิ้นซาลาบีบาร์เลยได้เปียมิวยาช่วยบุญน้องยี่ตีเองอีเชนลาสุราเลยพี่เอ๋ตัดชิ้นซาลาบีบาร์เลยอัตแต่มาจีดีว่ามองเย่ช่วยบริลี่ช่วยบุช่วยสายังกูยาวตัวลูกเวสุราเลยพี่ตัดชิ้นซาลาบีบาร์เลยว่าว่ากูเอามิงเกเรตัดชิ้นวิพี่บาร์เลยพี่ก็จันโอรุปัญญาเยกูติอุจารีบาร์เลยปั๊มโอเกเรตัวเงี้ยเซงอ่ะมีอะไรขึ้นเยกูไทยไทยดันนันปีละบาเวพี่มาจากคณะพิโอลิชิดาก็คิดปัญญาอุตาอุนิญาจามาพี่รู้อุกาวเนดีปัญญาลุยติเลียยันเนโซปั๊มโอคาร์พี่เด็กกว่าสุดละบาเวอะไรมามาเลยแต่แกเวพี่เอตัดยาตาจันโออุนิอุนิอ๋อฮะคุ้มสุยเมทิลันเด็กดูมาดูดีอาปั๊มโอคาร์จูตาวงูท่าสาวนี่พี่บาร์เลยยิงเงาดงอารอมีดานยิงจีมุเนนุบ
ียนเด็กดูมาด้วยเป็นปามอคาพี่นี่บ่าวีจนอ้ากรอใส่เสียไปจีเสียพี่ลาบาเลยโซโลก็เบี้ยเกเรเงี้ยเซงก็มงลีรีกูคงคงจีเกเรจนอ้าวนั่นมันนี่ยังคุ้มส่วนสีใสนั่นสายไปเนี่ยสายเสียพี่นี่บ่าวีกูไปได้เนี่ยตาเนี่ยก้าเนี่ยพี่นี่บ่าวีจนอ้ากูยี่ก็รอเป็นกองสีมาด้วยมือบ่จนอ้ายี่มาลีก็รอปาร์กูเว่ยบุจูซานเนี่ยจีมาเด็กดูเสียมาบ้านเนี่ยเว่ยอุมาอีกเงี้ยสับพี่บีก็ลงเงี้ยชาวเลยถ้าจนรู้เงี้ยวารีว่ามาได้ดีเสียนิมิวฮานนั่นเมจอสายเสียจีจีว่าจะสิ่งที่เห็นตาพี่บีโร่มุ่ยเจมมองนมาเช่าอยู่เทมาดูดีอันยาวตาพี่ปารีเสียพี่พี่ลูเสียเองเหรอว่าอาจารย์หัวจ้าเรค่ะเสียเป็นลาวที่อยู่ตาป่วยเล่นเดลีจ้าว่ามึงไม่ใช่เดลีสุราโอทิ้งทิ้งยี่ยันตัวจ้าลาวบีโร่เทมาเรเสียพากันยี่ฮานตาตมีเรียบจีนยายูอาเป็ดตัวอุปชิตาจ้าแม่ตัวจโนน่าจะมีจีเกล่ากาเสียเงี้ยเซงอาวาดนานเนเสียเย็บจีนยายีจ้ามาดีจังโอเลเสียนิมิวอาคุลမျိုးပြောပြခဲ့ပါတယ်ရှင်ကျွန်တော်ပကြီးဝါသနာပါလာတော့မူလာနဲ့ចောင်းသားလုံးကပကြီးဝါသနာပါနေဆိုတော့ကျွန်တော်တို့ចောင်းသင်ကဖတ်စာလေးမှာပါတဲ့အယုတ်ကလေးတွေဘောလုံးပုံလေးတွေလက်ပြာပုံကလေးတွေအဲ့ဒါလေးတွေပေါ့နော်အထက်မှာပါတဲ့တယုံညွန်းနဲ့ပါတဲ့ရုပ်ပုံလေးတွေကိုကျွန်တော်ကုပီဆွဲတယ်ကုပီဆွဲတဲ့ခါမှာဟာတဲ့မင်းဆွဲတဲ့ပုံကတူသားပဲကွာတဲ့မင်းဒါလည်းမင်းပုံထက်ဆွဲတာမဟုတ်လားကွာတကယ်ကြီးနဲ့အဲ့လိုမေးရမဟုတ်ဘူးငါပုံဆက်ထွက်တာငါကြည့်ပြီးဆွဲတာမင်းဒီမှာကြည့်ငါဆွဲပြမယ်ဆိုတော့ကျွန်တော်အဲ့လိုမျိုးတကယ်ချင်းတွေကိုဖတ်စာလေးပုံလေးကုပီရေးဆွဲပြခဲ့ရပါတယ်အဲ့ဒီအချိန်တွေကနေပြီးတော့မှပကြီးဝါသနာပါနေပြီတို့ပြောမယ်ဆိုရနိုင်ပါတယ်ဗျာကျွန်တော်အထက်တန်းပညာသင်ယူခဲ့တာကအထက်က14ကျောင်းမှာသင်ယူခဲ့ပါတယ်ကျွန်တော်ဆယ်တန်းကိုရောက်တဲ့အခါကျတော့ကျွန်တော်ကိုရမ်းမှာဆံပွဲတစ်နှစ်ကြာတယ်နောက်တစ်နှစ်ကျတော့ပြန်ပြေးတဲ့အခါကိုရမ်းအောင်သွားတယ်နောက်တစ်ခါဆယ်တန်းကိုရောက်သွားတယ်ဆယ်တန်းကိုရောက်တဲ့အခါမှာဆယ်တန်းမှာကျွန်တော်ဆံပွဲအောင်မှုဆံပွဲကြာတယ်အဲ့လိုကကျွန်တော်ကဘယ်လိုဖြစ်နေလဲဆိုတော့ကျောင်းစာအပြင်အခြားပြင်ပစာတွေကျွန်တော်စိတ်ဝင်စားနေပြီပကြီးပညာပကြီးရတာတွေစိတ်ဝင်စားနေပြီပြီးတော့ကျွန်တော်ရတဲ့စာတွေကပုံမှန်ဆိုကြပါတို့ကျွန်တော်က chemistry ကျွန်တော်အားနေတယ်ဒါပေမဲ့ဘောဂဗီရကျတော့အင်းပြသိကောင်းနဲ့ရှာမဒေါကင်အုံးရင်ဆိုတာဘောကဗီလာမှာအတင်းပြသိကောင်းပါတယ်အဲ့ဒါကျွန်တော်စိတ်ဝင်စားတယ်အဲ့မှာကျွန်တော်ရတဲ့စာရီကရတာတွေကကိုရတဲ့စာရီကိုဘာသာရက်တွေကိုရပြီးမရတဲ့ပါကြအားနေတဲ့အတွက်အောင်စင်းမှာကြကျွန်တော်အမြင်မပါလာခဲ့ဘူးအဲ့တော့ကျွန်တော်ကကျောင်းမှာခြေတန်းပညာရေးတိပဲပြီးပြီးငါပကြီးဘူးကျောင်းကိုတက်မယ်ဆိုတော့မှကျွန်တော်1982ခုနှစ်ကနေ1983ခုနှစ်မှာပကြီးဘူးတောင်းကိုတက်ရောက်ပညာသင်ခဲ့ပါတယ်မသက်သက်ကြီးအဲ့ဒါနွေရီမှာအဖေကျွန်တော်ပကြီးတင်ရင်အဖေရဲ့ကျွန်တော်ပကြီးရေးတင်နေဆိုတော့အေးဒီမင်းပကြီးတင်လို့ရှိရင်နဲ့ဘယ်မှာတင်မှာလဲဆိုတော့အဲ့လိုကမန္တလေးမှာပကြီးအလွတ်တင်ကျောင်းတွေကတော်တော်လေးနဲပါတယ်အဲ့မှာပကြီးဆရာကြီးဦးအောင်ခင်နဲ့ဆရာမဒေါ်ချူချူအောင်တို့ကမနား80တိုတက်မှာသူတို့ရဲ့နေအိမ်ကြီးမှာပါပဲပကြီးတနန်းဖွင့်နေပန်သူဆန္ဒဆိုပြီးဖွင့်နေဖွင့်တဲ့အခါမှာကျွန်တော်ကတွားပြီးတော့မှရှင်းပြီကျွန်တော်တက်ရောက်ပြရစီဆိုတော့အဲ့လိုတွားပြီးတက်ရောက်ခဲ့တာဖြစ်ပါတယ်အဲ့ဒီမှာကျွန်တော်ကနွေသည်ပကြီးတန်းတက်တဲ့အခါမှာကျွန်တော်တင်ငယ်ရင်းနေအဲ့မှာပကြီးတင်နှန်းဝါသာလူတင်ငယ်ရင်းနေစုံခဲ့တယ်ပြီးတော့ဝါသာလူတင်ငယ်ရင်းတယောက်ဖုံးကျော်ဆိုတာတရုတ်ကလေးဖုံးကျော်ဆိုတာကျွန်တော်တဲ့တနေ့စောပြီးပကြီးဘူးရောင်းကိုတက်ရောက်ရောက်သွားတယ်သူနဲ့ဆက်တယ်ပြီးဟာမင်းပကြီးဘူးရောင်းလဲအေးအဲ့ဆိုငါလည်းပကြီးဘူးတက်မယ်ဆိုတော့မှအဲ့ဒီမှာ1982ခုနှစ်ကနေ1983ခုနှစ်မှာပကြီးဘူးရောင်းကိုတက်ရောက်ပညာသင်ယူခဲ့တာပါအဲ့ဒီမှာကျွန်တော်တွေ့ကြုံခဲ့တဲ့တွေ့ကြုံတွေကတော့ကျွန်တော်အဆောင်နေကျောင်းသားဖြစ်နေတဲ့ခါမှာပထမနှစ်တင်တဲ့ဆရာဦးစောဝင်းဒုတိယနှစ်တင်တဲ့ဆရာကဆရာဦးတင်အေးတတိယနှစ်တင်တဲ့ဆရာဦးကျော်ဒီပါအဲ့ဒီမှာကျောင်းနေတဲ့ခါမှာဆရာတွေကကျောင်းသူကျောင်းသားတွေကိုအမြဲတမ်းပဲကိုယ့်ရဲ့တာသမီတွေလို့ယူဆိုင်တယ်ကျွန်တော်မနေ့အဆောင်မှာနေတော့မနေ့အရာထပ်ပြီးဆိုရင်ဆရာကတော့ဆရာဦးကျော်လေးရဲ့အမျိုးသမီးပေါ့ကျွန်တော်တို့ကအန်တီလို့ခေါ်တာအဲ့အန်တီကမောင်နှမမျိုးမင်းဆရာကိုလက်ဖက်ရည်သွားပွဲပြီးဆိုပြီးတော့မှဒဘူးလေးနဲ့ပြောမင်းလည်းလက်ဖက်ရည်တောက်ခဲ့အဲ့လိုခိုင်းပါတယ်ဆရာကြီးရဲ့ဝေယဝစ္စတွေလည်းကျွန်တော်လုတ်ကင်ပေးခဲ့ရပါတယ်နောက်တစ်ခါဆရာဦးစောဝင်းပထမနှစ်တင်တဲ့ဆရာဦးစောဝင်းကနန်းရှိဇီးထဲမှာဆရာအမျိုးသမီးကျွန်တော်တို့ကအန်တီလို့ပဲခေါ်တယ်ဆရာအမျိုးသမီးကိုလည်းအဲ့ဆရာအမျိုးသမီးကနန်းရှိဇီးထဲမှာမနက်ပိုင်းကိုသူကမုံဆိုင်လေးဖွင့်တယ်မုံဆိုင်လေးဖွင့်တဲ့အခါမုံဆိုင်လေးဖွင့်တော့ကျွန်တော်တို့ကဆရာကတော့ဖွင့်တဲ့မုံဆိုင်လေးကိုပွားပြီးတော့မှဆိုင်ခင်းပေးတယ်ဆိုင်ဖွင့်ပေးတယ်ပြင်ဆင်ပေးတယ်မိမွေးပေးတယ်မြှင်းဦးရီကိုတည်ပြီးအဲ့ဒီကျွန်တော်ဝေယဝစ္စတွေလုတ်ခဲ့ရပါတယ်ဆိုလိုတာဆရာတွေကပကြီးအနုပညာတွေကိုသင်ယူကနေစပြီးတော့မှအခြေခံဆိုင်သင်ပေးခဲ့တယ်လို့ဆရာတွေရဲ့မိသားစုဘွားတွေကိုလည်းကျွန်တော်တို့ကတတ်နိုင်တယ်မြတ်ကူညီဆောင်ရွက်ပေးခဲ့တဲ့ဆရာလေးပြောပြချင်တာပါမသက်သက်ကြပြားဆရာကတွန်းဆရာစာရေးဆရာပကြီးဆရာနေမျိုးဟာဆယ်တန်းမအောင်ခဲ့ပေမဲ့မန္တလေးပကြီးပပူးကျောင်းကိုတက်ရောက်ပြီးတော့ပညာသင်ယူခဲ့ပါတယ်ဒီလိုပညာသင်ယူရာမှာဆရာများထံကနေဆရာတွေရဲ့ဝေယဝစ္စတွေကိုလုတ်ကင်ပေးပြီးတော့ရိုကျိုးပြက်ဝတ်စွာနဲ့သင်ယူခဲ့တဲ့အကြောင်းဆရာရဲ့စကားတွေတွေကနေသိရှိမှတ်သားခဲ့ရပါတယ်ရှင်ဆရာဟာပကြီးကျောင်းတက်တော့ဆရာဖခင်ကြီးဆိုင်းဆရာကြီးရွာသားစိန်တင်ဟန်ကဘလို့သဘောထားရှိတယ်လဲဆရာဘလို့လုတ်ပြီးတော့ပကြီးကျောင်းတက်ခဲ့ရလေဆိုတာကိုဆရာနေမျိုးကအခုလိုမျိုးပြောပြခဲ့ပါတယ်ရှင်
พี่ยาเลยพี่ยาตะเกรอตัวมองนี่မျိုးเด้แม่บะยีวานาปาเด้เด้เอ้เด้บะยีวานาปาတော့บะยีเต็มมาเด้บะยีเต็มแต่ขาเด้งาตาเด้แม่เน่ไอ้ปုံนี่เด้ไต่ปုံนี่เด้อสาวปုံนี่เด้แม่ซ้วยเจิมมุล่ะเด้ดาดี้ปုံนี่บาดิแม่ซ้วยเจิมมุล่ะเด้อะนี่ซ้วยมาเด้แม่อินจิเนียร์พี่อย่างจูซากว่าเด้แม่อินจิเนียร์พี่ด้วยชินเน่แม่ไอ้ปုံนี่ไต่ปုံนี่ดาดี้ปုံนี่เด้อสาวปုံนี่แม่ซ้วยมาอยู่ตัวพี่อ่ะจนเอาไอ้ดิแค่ก็တော့บะยีเสียดีแห่บัวยัดดีบัวเนเน่จั่นทันเนาะพี่อ่ะไอ้ลูกบะยีซาขึ้นมาสู้พี่อินจิเนียร์พี่อย่างจูซาดูพี่อ่ะลั่นหย่องเปาะแก่บาดิဖေကကျွန်တော်ပကြီးဘူးရောင်းတက်တဲ့ခါကျတော့ပကြီးဘူးရောင်းတက်လို့ရှိရင်မိရောက်ဦးသိန်းကသဘောတူညီချက်နဲ့လက်မှတ်ထိုးမှပကြီးဘူးရောင်းကလက်ခံတာကျွန်တော်အဖေကျွန်တော်ပကြီးဘူးရောင်းတက်မယ်ဒီမှာကျွန်တော်အဖေသဘောတူကြောင့်လက်မှတ်ထိုးပြီးပါတယ်မောင်နှမျိုးလည်းမင်းစဉ်းစားကြည့်တဲ့ငါလည်းမင်းပကြီးတင်တော့ငါသဘောမတူဘူးတဲ့မတက်စီချင်ဘူးတဲ့မင်းကသဘောတူညီတဲ့တိုင်းလက်မှတ်ထိုးခိုင်းနေတယ်တဲ့ငါဘယ်လိုလုပ်ရမှာလဲတဲ့အဲ့ကျတော့အဖေတို့အဲ့ဆိုကျွန်တော်ပါကျွန်တော်လက်မှတ်ထိုးလိုက်မယ်အဖေအေးမင်းသဘောကပဲဆိုကျွန်တော်အဖေလက်မှတ်ကိုကိုယ့်ကိုထိုးပြီးတက်ခဲ့ရတာအဲ့မှာကျွန်တော်တို့လေအဲ့ကျောင်းသားတွေက1981ကနေ83နှစ်အတွင်းမှာကျွန်တော်အဆောင်နေကျောင်းသားဘဝရောက်တယ်အဆောင်နေနာမှာဆိုတော့ကျွန်တော်မနေ့မနေ့ဆိုရင်လေကျွန်တော်တို့ကလပ်ပဲဟင်းနဲ့လေဒါနှစ်နဲ့ချီပြီးတော့မနေ့မနေ့အဆောင်နေကျောင်းသားစားခဲ့ရတယ်နောက်တစ်ခါအဲ့ဒီမှာထမင်းဝေပြီဆိုရင်မနေ့မနေ့တန်းချောင်းခောက်တယ်တန်းချောင်းထဲကမှာကျောင်းသားတွေအကုန်လုံးတန်းစီပြီးထမင်းလာတန်းစီရတယ်ထမင်းဝေတဲ့ခါမှာဟိုပင်ကကျောင်းသားကိုချစ်မောင်းတယ်သူကဟင်းဝေတယ်ကျွန်တော်ထမင်းဝေရတယ်ဟင်းဝေတဲ့ခါကျတော့ဒဲအိုးကြီးနဲ့ကလပ်ပဲဟင်းတွေကိုနုစီဘူးကိုဝါယိုတက်ထားပြီးတော့အဲ့နဲ့တမုတ်ဝေရတယ်ကျွန်တော်ထမင်းတွေဝေရတယ်အဲ့ခါမှာဝေလိုက်လို့ထမင်းတွေဟင်းတွေကြံနေသေးလို့ရင်ကျောင်းမှာ second round သာရှိတယ်နောက်တစ်ချိန်ထပ်ပြီးတော့ဝေပြီးတာပရမကျင်ဝေရတော့လောင်းအောင်ဝေပြီးတယ်ကြံရှိနေသေးတယ်ဆိုလို့ရှိရင်အဲ့ second round ဝေပြီးတယ်အဲ့တမနဲ့တင်တဲ့ကျောင်းသားတယောက်ကတော်လေးအစာကြီးတယ်။နဲ့တင်တဲ့ကျောင်းသားကို second round ကတော့အများအားတောင်းတယ်ကျွန်တော်ကပူပလာလေးအများအားဝေပေးပါတယ်။အဲ့လိုဒီအတွေ့အကြုံတွေရှိပါတယ်။ဆရာပြောပြလို့ဆရာပကြီးចောင်းကိုဘလို့တက်ခဲ့ရတယ်ဆိုတာရေပကြီးចောင်းသားလေးနေမျိုးကပကြီးចောင်းမှာဘလို့រីပါဝင်ဆောင်ရွက်ခဲ့တယ်လဲဆိုရာတွေကိုကြားသိခဲ့ရပါပြီဒီတော့နောက်ထပ်မေးကြည့်ခဲ့တာကပကြီးចောင်းမှာဘလို့រីပကြီးပညာသင်ယူခဲ့တယ်လဲဘယ်ဘာသာရက်ကိုယူခဲ့တယ်လဲဆိုတာပါဒီចောင်းကိုလည်းဆရာနေမျိုးကအခုလိုမျိုးပြောပြခဲ့ပါတယ်ရှင်ကျွန်တော်တို့ပကြီးចောင်းသားတွေကပထမနဲ့ဒုတိယနှစ်မှာမြောက်တော့အပြင်ရေးခဲ့ရတာတော့เนาะမင်းတို့ဒီနေ့အောက်တော့သွားရေးကြဆိုကျွန်တော်တို့ចောင်းစာတက္ကະနဲ့မရေးရဘဲနဲ့အပြင်ကိုထွက်ပြီးရေးရပါတယ်ရေးတဲ့ခါမှာကျွန်တော်တို့ចောင်းသားတွေအများအားကြီးလေးရှိတာကចောင်းရှိလမ်းမအောင်ထွက်တဲ့မှာကျုံမြူရွီတွေ့ရတယ်အဲကျုံမြူရွီနဲ့ပြတ်သက်တွေခနောင်းမင်းလေးတွေတပင်လေးတွေဟိုဘက်ကိုလှမ်းကြည့်ရရင်အဲမြောက်ဘက်တဲကိုလှမ်းကြည့်လိုက်မန်လေးတောင်တောင်ရှိတယ်အဲ့ဒါတွေကျွန်တော်အများအားကြီးရတယ်ကျွန်တော်ပထမနှစ်မှာရေးတဲ့ခါတော့ဆရာကြီးကလေចောင်းသားတွေရဲ့ line drawing ကိုကြည့်လိုက်ရင်ဆရာဒီចောင်းသားဘဲဘန်းမှာအာသာချက်ရှိတယ်ဒီចောင်းသားရေးတဲ့ဟာဘယ်လိုရှိလဲဆိုတော့တို့ကတစ်ခါတည်းတက်ပြီးအကဲဖြတ်နိုင်တယ်ဟာကျွန်တော်ရေးတော်ကြီးမောင်နှမျိုးတဲ့မင်းရေးတဲ့လမ်းတွေကမားနေတယ်ကွာလမ်းမားနေတော့တဲ့မင်းနဲ့ဒါတွေကိုမင်းလေ့ကျင့်ပါတယ်မင်းများလေ့ကျင့်ပါသူဆရာကြီးကကျွန်တော်ရေးခိုင်းတယ်ဆရာကြီးရေးခိုင်းတာပါလဲဆိုကနုတ်ပန်းတွေကနုတ်ပန်းတွေကိုကျွန်တော်မင်းဒါကိုများလေ့ကျင့်ပါဆိုကျွန်တော်၄-၅ရက်ဇက်တိုက်ကနုတ်ပန်းတွေကိုလိုင်းတွေပိတ်မွေ့သွားအောင်နူးညံ့သွားဆိုရေးခိုင်းခဲ့ရတယ်အဲ့ဒါကြီးကြုံခဲ့ပါတယ်အဲ့ဒီမှာတော့ကျွန်တော်စတိတ်ကြောင်းလို့ပါပဲဆရာကြီးချက်ရတယ်တမက်ပြန်ဖီရသူတွေပါပဲကျွန်တော်တို့ပကြီးဘူးကြောင်းကျွန်တော်နေ့စဉ်ဘာတွေရေးရလဲဆိုတော့ပထမနေ့ဆိုတော့အဲ့ဆက်လုံးပုံလေးတွေပရောင်းစာရေးရတာဆက်ပြတ်ပေါ့နော်အရာဝတ္ထုကဘာဆက်လဲဆက်လုံးပုံလေးတွေကတလားယူတတားကြီးကလုံချောနေအဲ့တလားလုံကြီးရေနောက်တစ်ခါ၄000တုံးရေနောက်တစ်ခါပီတမက်ဂျွန်အဲ့ထရီကံပုံစံလုံရေပြီးတော့ဆလင်နာလိုဟာမျိုးတွေအဲ့ဒါတွေကျွန်တော်စပြီးရေးရပါတယ်ရေးတဲ့ခါမှာဆရာကြီးကဘာကိုကြည့်လဲဆိုတော့ drawing ကိုကြည့်တယ်ဒူးတွေအထားတို့ကြည့်တယ်ဒီမှာအကြည့်သေးနှိုင်းရှင်ချက်တွေကိုကြည့်ပြီးတော့မှအထားတို့ကြည့်တော့ဆရာကြီးကအဲ့ဒါကိုဆပ်ပွဲမှာအဲ့ဒါတွေကိုမေးကုန်းလာပြီးထပ်ပြီးတော့မေးပါတယ်နောက်တစ်ခါအဲ့ဒီမှာဆက်လုံးပုံတွေ၄000တုံးပုံတွေရေကောင်းပြီဆက်လုံးပုံတွေ၄000ပုံရေးရအောင်မင်းတို့ပန်ကောင်ရေးနိုင်ပြီချိုးစားကြအောင်ရေးနိုင်ပြီတခါဘာခုဆက်ပြောင်းရေးရလဲဆိုတော့ရေကောင်းလေးတွေရေအိုးလေးတွေအဲ့ဒါလေးတွေအရာဝတ္ထုတွေပြောင်းရေးခိုင်းပါတယ်အဲ့ရေအိုးလေးတွေရေကောင်းလေးတွေရေးနိုင်ပြီဆိုတဲ့ခါကျတော့မှစပွဲပေါ်မှာအဝတ်ကလေးခင်းအဝတ်လေးပေါ်မှာအပြင်းအန်လေးတွေအရာဝတ္ထုတွေခင်းလိုက်တော့မှဒီဘက်ကမီစလောင်လေးကို45ဒီဂရီလောက်စိုက်ထိုးထားပြီးတော့မှအဲ့ဒါလေးကိုရေးခိုင်းပါတယ်အဲ့လိုရေးခဲ့ရပါတယ်တချောင်လုံးလေးကျွန်တော်တို့ကျောင်းမှာတင်ခဲ့တာအခြေခံပကြီးလုပ်ငန်းပကြီးရပ်ပပကြီးဆိုပြီးသုံးမျိုးကျွန်တော်တင်ခဲ့ရတယ်ကျောင်းမှာတက်တဲ့ကျောင်းသားတိုင်းကျောင်းသားတိုင်းအခြေခံပကြီးကိုတင်ရတယ်နောက်တစ်ခါလုပ်ငန်းပကြီးဆိုတာတင်ရတယ်နောက်တစ်ခါခုနကပြောတဲ့ရပ်သားပကြီးကိုတင်ရပြီးတော့ကျွန်တော်တို့ဒုတိယနှစ်ရောက်တဲ့နှစ်မှာကျတော့ကျောင်းမှာပြောင်းလဲတစ်ခုဖြစ်သွားအဲ့ဒါပါလဲဆိုတော့ဆရာကြီးကလေမေဂျာခေါ်တဲ့တာရပ်သားပကြီးကိုတင်ရင်လည်းလူကရပ်သားပကြီးကိုတင်လုပ်ငန်းပကြီးကိုတင်ရင်လည်းလုပ်ငန်းပကြီးတင်ဆိုတော့မေဂျာခေါ်လိုက်တဲ့ခါကျတော့အော်ကျွန်တော်စဉ်းစားတယ်ကျွန်တော်ကလေဘာစိတ်ဝင်စားလဲဆိုတော့ရပ်သားပကြီးဆိုတော့အိမ်ပုံနေရှုကင်းပုံနေပါလေရေးတာရပ်သားပကြီးလူပုံနေရေးတာပေါ့နော်ကျွန်တော်ကပကြီးဒီဇိုင်းကိုစိတ်ဝင်စားတာပကြီးဒီဇိုင်းရေးတာနဲ့ပြီးတော့တစ်ခုရှိတာကျွန်တော်ခက်ပေါ်ပကြီးဟန်နေကိုလည်းကျွန်တော်စိတ်ဝင်စားနေပြီအဲ့ရှိမှာခက်ပေါ်ရေးတဲ့ဟန်နေပေါ့နော်ခက်ပေါ်ပကြီးလည်းစိတ်ဝင်စားတယ်ကဲဒါဆိုရင်တော့ငါကရပ်သားပကြီးကိုမယူဘူးငါစိတ်ဝင်စားတဲ့ဟာကိုရေးနိုင်ဖို့အတွက်ငါဘာပဲယူမလဲဆိုတော့လုပ်ငန်းပကြီးယူမယ်ဆိုတော့ကျွန်တော်လုပ်ငန်းပကြီးယူလိုက်ပါတယ်ပရိသတ်များရှင်ထိုခေတ်ထိုအခါတုန်းကပကြီးဆရာတွေအနေနဲ့ရှင်သန်ရက်တီဘိုးကခက်ခဲတဲ့အတွက်ဆရာဖခင်ကြီးဆိုင်းဆရာရွာသားကြီးစိန်တင်ဟန်ကပကြီးကျောင်းတက်တဲ့သားကိုသဘောမတူခဲ့ရှာပါဘူးဒီတော့ပကြီးကျောင်းဆင်းလာတဲ့ကျောင်းသားတွေဟာပကြီးဆရာအဖြစ်ရက်တီနိုင်ဖို့ဘယ်လိုတွေလုပ်ကင်မှရတယ်လဲဆိုတာကိုဆရာနေမျိုးကအခုလိုမျိုးပြောပြခဲ့ပါတယ်ရှင်
ปีจ้องเส้นอะไรกันมาจ้ารอจ้านรู้มันเลยปีจ้องนาฬิกาเลยปีจ้องเส้นมีสุดรอมีอะไรเปลี่ยนลูกเลี้ยลูกท่าสีดาก้ารอยัดดีบวกกันยังงงเส้นเนี่ยยังงงเส้นพี่รอสามเส้นแล้วก็เว้นดูเลยไอ้ตรงนี้คู่ลูกมีมันเลยมากระดิ่งสวาเลยมันสีบูปีพี่เอาไว้สุดละเลยมันสีบูสีรอสีเลยไอ้กูเชนเอรูไอ้เสียอุจเนียนุยตัวพี่ตัวเดียวไอ้ไอ้ตามาพี่ตัวเดียวทำไมไม่เอารูพี่เอาไว้ไม่ได้ทำไมทำไมไม่เอารูพี่เอาไว้ทำไมแต่เนี่ยลูกจะขาดเอาไว้สามพี่บูช้าช้าพ่อพ่อพี่เอาไว้เนี่ยเนี่ยจีจามาพี่เอาไว้ทำไมพี่เอาไว้เนี่ยอะไรรู้ไหมกาเลริสราเลยมีเรื่องมาไม่นั้นพี่เอาไว้เนี่ยกาเลริสราเลยไม่ใช่ตัวเราชาเลยไอ้กาเลริสจะนอนรู้ว่าไปดูยงกันยังเลยสุดไปจีบูจ้องนาฬิกาจ้องเส้นเลยยงกันบูกาก็มีไปจีเนี่ยยิ่งสุดยอดดีมือเลยยังงงเส้นยาเลยยังงงเส้นพี่เรายังงงมาแม็กซ์เนี่ยล่าสุดชุดเดียวแม็กซ์เนี่ยสีเดียล่าสุดชุดเดียวแม็กซ์เนี่ยมากระพริบตัวพอวุฒิตัวพอรีจันรู้ยิ่งจ้าเลยไอ้มากระพริบตัวพอวุฒิตัวพอรียิ่งจ้าเลยข้าจะจันรู้ว่ายังงงแม็กซ์เนี่ยเขวเนี่ยกูมันเลยมาเวกูนี่เลยเนี่ยพี่รู้มิวเนี่ยแม็กซ์เนี่ยมาสาวบ้านแม็กซ์เนี่ยน่ารักค่ะมีมันอะไรแม็กซ์เนี่ยไอ้มิวเนี่ยจะแม็กซ์เนี่ยที่มาจันรู้ตัวพอจีเรียยี่เลยกระพริบตัวพอรียี่เลยกระตุ้นเรียยี่เลยวันนั้นอะไรจะตีกี่ยาวเลยเสียนิมิโรปจีบยันยาเต็งยูเกสิงะปจียิสเวียเมปจีบยิสีรีปลาวที่ชาบาดเลสุราโกเลน่าเซนปีบาองชิงไอ้เรื่องพิธีการในตัวเราชาเลยตัวเราชาเลยพิธีสุดแดนสกุชีไอ้เรื่องว่าจันทร์รู้ปจีจ้องกูยาวตัวเล็กขาจารอบอนไอ้แค่แค่รอปีเดียวตัวเลยปจีว่างอย่างเล็กขาจารอจ้องมาจารอคนละอย่างอะไรสิเลยปจีปุ่งเนี่ยสกุลีปุ่งสกุลียี่สิบเลยสุดแดนเสียเลยปีเดียวได้ไหมดิคนละแบบเลยพิธีการเราฮีโร่เรายานี่วิแต่ชุดจ้องนั่นเลยสุดเลยมิ้นจันเบกันเนบเบกันจ้องนั่นกูเสียมิ้นเนี่ยกูเสียมิ้นสุดเลยติดตัวเลยปจีจ้องมาจันทร์รู้ว่ากูมาเสียอยู่แล้วตัวเราไฟอันอยู่แล้วไฟอันอยู่เลยมาตัวเราเลยปจีเลยอะไรสุกินนี่ไอ้ปุ่งเตี้ยมีเสน่ห์เนาะไอ้ตรงกวยละยองนี่สุดวิเศษละกาลาริชวิดาคงไม่ตัวใหญ่ตะเกลเลยก่อนตัวยีรู้เสกอ่ะตะแท้ตันนี่แหละยีจริงเนี่ยขาจะบาลุเลยตัวดิบะกะบีกาปงยีอยู่ตัวนี้ยีไปตัวนอกจ้อยอ่ะผิดใต้ฉิเนี่ยดิสักกูไม่ใช่หรอกไอ้นอกจ้อยน่ะพี่โดมอ่ะจองจ้อยมาเนาะปงโดนแท้ยีอ่ะเต็มเลยก่อนไอ้จ้ะเนาะดิดิบะยีกาละดิบะกะปงกะบีกาละหัวกะปงละบีกาก็ตัวตันฉิอ่ะอะล่ะเมียดิยีเลยอะล่ะยีซี้ป่ะเนาะยีซี้ยีนอกตะกะอถุยีละตัวฉิดีเลยอถุยีละตัวบาเลยสรอกซีซี้โดเราพลาสติกป่ะเนาะไอ้ตรงอ่ะเราเราอะคู่ยีเนี่ยได้อะเครดิตบะไม่พอดิพลาสติกเนี่ยโปสเตอร์ซีขอราบ่เนาะโปสเตอร์ซีโดไฟนอลกะลาเนี่ยยีบีอีดาไอ้อถุเดชีเดยีเดชีเดซีเดชีเดไอ้ยีเดคาจาตัวไอ้กูเสียเมียนแมอดูวินิสิวินิเนี่ยปะโซตัวป้ายพี่รอมาอะไรโบงเจ็บพี่รอมาคันซีตุพี่รอมาอะดูไปซวยเกเรกูเลชิอนิทาเราเราเกมบัตเตเลยมันละกูอยู่มันละยาเลยอะเครดซีเดมันละกูอยู่มันละยาเลยสุดาบะละชาวละยาเลยสุดละเซนเดบ่เนาะกูก็เราอายเปียงเล่นตัวบาบีอายไอ้กะชาบาเลยနောက်ထပ်မဲသူကျွန်တော်မိကြည့်ခဲ့တာကပကြီးကျောင်းဆင်းလာခဲ့တဲ့ဆရာနေမျိုးကြပြားရေးရေးဖြစ်ခဲ့တဲ့အကြောင်းပါပရိသတ်များကနားဆင်ပေးပါအောင်ရှင်ကဗျာရေးတာကပကြီးဘူးចောင်းရှင်းပြီအဲ့ညာအကူပြောင်းလင်းသေးလားခုနကပကြီးရနေတဲ့စပီးကဗျာအကူပြောင်းဆိုတော့ကျွန်တော်အဖေရဲ့မှတ်ချက်ကိုကျွန်တော်ပြောအောင်မောင်နေမျိုးတဲ့မင်းအားတဲ့ပကြီးဘူးចောင်းကိုတက်တယ်တဲ့ငါပကြီးဘူးចောင်းကိုတက်တာမတက်စေချင်ဘူးမယူအောင်တက်တယ်တဲ့ခုတဲ့မင်းပကြီးဘူးចောင်းကိုရှင်းပြီတဲ့ကကျွန်တော်မင်းအားနဲ့ကဗျာကြီးစာရေးတဲ့မင်းနဲ့မင်းကိုမင်းပြန်စဉ်းစားပါတော့အဖေအဲ့လိုမှတ်ချက်ပြုတယ်ပြီသေးလားအဲ့ဒါဘာလို့လဲဆိုတော့အဲ့မှာပကြီးပြောင်းရှင်းကျွန်တော်တို့ခက်ကကဗျာစောက်တွေရေးချထုတ်ကြတယ်ပုံနှိပ်တဲ့ကဗျာစောက်တွေမှုတ်သေးကျွန်တော်တို့ဟောပေါ့နော်လေးမှန်ကူပေါ့နော်ကစ္စတန်ထုတ်တဲ့စောက်တွေတွေထွက်ကြတော်များထွက်ကြတယ်အဲ့ဒါကိုဘက်ကကဗျာဆရာကြီးတငယ်ချင်းနဲ့ထွက်လိုက်ဒီကကဗျာဆရာတငယ်ချင်းထွက်လိုက်အဲ့ဒါကြောင်းကကဗျာဆရာတငယ်အဲ့လိုလေးဆောင်းကြီးထွက်ကြတဲ့ခါကကြတော့တငယ်ချင်းတွေကကျွန်တော်တို့နေမျိုးရေးတဲ့ငါတို့တဲ့ကဗျာဆောင်းထွက်မယ်တဲ့မင်းအားတဲ့ပကြီးရတယ်ဆိုတော့တဲ့ငါတို့တဲ့ဖျောင်းလက်ရေးအဲ့ကဖျောင်းဆက်ကူမှာရေးတဲ့ဟာလေးနဲ့ရေးရတာဖျောင်းလက်ရေးမင်းငါတို့ရေးပြီးဆိုအဲ့မှာဖျောင်းလက်ရေးတွေရေးတယ်ဖျောင်းလက်ရေးကဗျာတိဖို့ရေးဆိုရေးနဲ့ကဗျာလေးဖတ်ဖတ်ပြီးတော့မှအဲ့မှာဘယ်လိုဖြစ်သွားလဲဆိုတော့အဲ့ကဗျာဘက်ကိုဆောင်းဘက်ကိုမိမိကိုယ်တိုင်ဖန်ပြီးဖို့စိတ်ဝင်စားသွားတာပါเสียพากินีไซเสียจียวซาสินเตแห่งเยสกาโอจ้ามิรพากินีตออุเยตาปอมาทาเรไซเลโฮเมียนยะปิรเปียวมิบาเตเรชินปจีจ้องซินปิรกะบยาริยีผิดตวาเรเสียนีมิวฮะเบกะบยาเนเมียกะบยาโลกะเรโกวินเกตะเลโซราเมียนเมียนจียามารอเสียกาอะคุโลมิวเปียวปะเกบาเรชินကျွန်တော်ခင်ဗျာလောကကိုစပြီးရောက်တာကအဲဒီတော့ငါရန်ကုန်ကထုတ်ဝေတဲ့ရုပ်ရှင်တေးကြရမစင်းဆိုတာရှိတယ်။ဥချက်မှာအဝါကျွန်းနဲ့မတ်တင်နေဦးတော့ထုတ်တာသူတို့ဇနီးမောင်နှံထုတ်တဲ့ရုပ်ရှင်တေးကြရမခြင်းကအောင်မြင်တယ်။ရုပ်ရှင်တေးကြရမခြင်းဆိုပြီးတော့ရုပ်ရှင်နေအကြောင်းဂီတတွေအကြောင်းဦးစားပြီးဖော်ပြတာမှန်ပေမဲ့နေရရေးတဲ့ခင်ဗျာတွေဝတ္ထုတွေအကြောင်းကိုလည်းကဏ္ဍဆိုအောင်ထည့်ပြင်းဖော်ပြထားတယ်။အဲဒီမန်လေးမှာနေတဲ့ခင်ဗျာရှာရီရဲ့ခင်ဗျာတွေကိုလည်းသူတို့ကလိုလိုလားလားရှိတယ်တောင်းတယ်တောင်းတဲ့ခါကျကျွန်တော်တို့ကရေးတာပေါ့နော်ရေးပြီးတော့ပို့ရိုက်တော့မန်လေးခင်ဗျာရှာရီရဲ့ခင်ဗျာပေါ်မှာမြင်တဲ့သဘောထားတွေကဲခင်ဗျာပေါ်မှာမင်းတို့ဘယ်လိုသဘောထား
ผ่าเลยไม่รู้เมียเนี่ยเมียนี่ยีปีจ้าเราจะน้องยีปูจ้าเลยกระเบียร์นี่ปูจ้าตัวไอ้ลุงก็ยูเซียนตีกระเบียร์มากระเบียร์พัดตาก้ามองเต็งไข่กุยมองเต็งไข่อู้จันรอกระเบียร์ยีปีปูเลยพอทำเอาซาปาลาเลยกระเบียร์นี่อ่ะซ่องอู้คุ้มมองยิ่งสุดเลยกระเบียร์นี่ว่ะแต่เกี่ยวไอ้กระเบียร์นี่อ่ะซ่องบัวกระเบียร์นี่ว่ะเว้ยเปียสินาจีเลยเด็กขาดจะปวดเลยไอ้กองนี่ก็ซ่องอู้คุ้มมองยิ่งยาซุนเนี่ยมีสิขีดออกมาลูเดียวมันเลยมีว่ายาวนี่ส่วนลูลีนี่จันรอกระเบียร์แทบยีท่าว่ะเลยยาต๊อกเจริญตันละแม่เจริญละกูลำบากละตามามาหูมาเว้นมีมีอะไรเลยตัวกบยานี่มาขั้นในความตัวกบยานี่นี่เลยเด็กกบยานี่จะมาตะการเข้าตานี่จ้าเลยเด็กประตูว่าตะการเข้าตานี่เด็กตะการเข้าได้ดูเปลี่ยนมีละเจริญตันละแม่เจริญละกูลำบากละตามามาหูมาเว้นมีมีอะไรเจริญตันสุดารอแต่เช่นนู้นเอาเมียเนี่ยใส่ชาบ่เนาะไอ้ใส่ชาจนเราทว่าจะได้ใส่ชาเจริญตันเนี่ยตัวบัวหูพี่พี่ดีดีนี่วิโดมาเอาเมียมู่ยาวกว่าได้ใส่ชาเจริญตันละแม่เจริญละตัวแม่เจริญตันสุดารอจนเราทำไมมาติงยาเด็กเนมีดีดีส่งน้าชาวิดเด็ดดูกำลังทำไมมาติงยาเจริญตันละแม่เจริญละกูลำบากละกูลำบากสุดาจรอตัวเด็กกดหูสุดเลยมีเงินจริงก็มองน้องมันเงินสุดงูตุ้ยฮีเกเรส่งน้าชาคุยดูกูลำบากละทำมาหูมาวิ่งมีมีอะไรไอ้เจ้ามาจันนนี่มาวิ่งมียิงอันนี้มาวิ่งมีจันนนี่ยิงอันนี้จ้าเจ้าหนี้อ่ะสุดน้าเลี้ยงมียาเนี่ยทำมาวิ่งมีมีอะไรสุดมีเดมีดออกมายาสุนเนี่ยมีอะไรสีขีดออกมาดูเดียวมันได้ดีว่ายาวนี่เลยไอ้ลูกนี่จันนนกระยาลูกเทยี่ทาวเลยไอ้ลุงอ่ะเลยกัดลงเสียเปล่ายืดดูว่าไม่เนี่ยชุดลูกเนี่ยบาลูนี่น่าเลี้ยกว่าเลยชุดลูกเนี่ยบาลูนี่มาเลี้ยกว่ากันซ้อมป่วยกระยายืนนี่นะปอนุยานี่อ่ะที่ละจันนนกระยาเสียดีอ่ะเลยไอ้ลูกซ้อมกระยาบาลูนุยานี่แล้วก็ยืดดูว่าปู่ว่ามาซ้อมดีป่ะเอางาจับปลาดีชีเลยไอ้ลูกนี่ตัวแม็กซ์เนี่ยมากระยารู้ป่ะเลยติดขัดเลยติดขัดกระยาลูกจูบด้วยยืดท่าละปอนะตัวมูลจริงเนี่ยซ้อมดีซ้อมมาอีกได้ไหมไม่นอกจากนี้ซ้อมนอกจากนี้ซ้อมยังปลาไม่ตัวเองทางดูดีอ่ะไม่ใช่เลยที่เนี่ยซ้อมมาเยอะดูที่เนี่ยไอ้มาจนวันนี้ละซ่องคุณมองเงี้ยกับยาป่าตัวพี่น้องไปมาจันนุ้ยไปนุ้ยสุดเลยกับยาลิสป่าเลยนุ้ยยาดีมาเลยนุ้ยใครเนี่ยมาจันรอไอ้มาจันรู้ยุ่งเช่นตีกับยาเอริดาชามองเนี่ยใครอ่ะตัวตัวพี่มันละกับยาตัวอะไรวะเฮ้ยเด็กเมนูเด็กมันเลยอะไรกับยาเด็กนี่วะที่ก็มาสู้กว่าที่ก็เล็ดชีเด็กกว่าเลยตัวอะไรวะตัวไอ้อะไรวะตัวอ่ะรอไปยุ่งชีเด็กกับยาใช่หรือไอ้จันรอต้องนุ่งท่าเนี่ยสกุลนี้เดียวว่าอะไรเต้นซ่าเฉลี่ยจีบตัวไปดูว่าประตูใต้หน้าชีเด็กตัวขาดแต่เมียเนี่ยตัวอะไรวะပြည်သမားရှင်ဆရာနေမျိုးဟာစောင်းကိုခုံမောင်းခြင်းဆိုတဲ့ကဗျာနဲ့ကဗျာလောကတွေကိုခြေချဝင်ရောက်ခဲ့ပြီးထိုခေတ်ထိုခါတုန်းကကဗျာတပုတ်စာတပုတ်ပါဖို့မလွယ်ကူတာ ው တော့ဆရာရဲ့ပြောစကားတွေကနေကြားသိခဲ့ရပါတယ်ရှင်။နောက်တစ်ပတ်မှာတော့ဆရာရဲ့စာပေလောကထဲမှာကျင်လည်ခဲ့တဲ့ဘဝအကြောင်းအရာဆုံဆုံလင်းလင်းကိုအပိုင်းနဲ့အနေနဲ့တင်ဆက်ပေးသွားမှာဖြစ်တယ်ဆိုတဲ့အကြောင်းပြောကြားရင်းနဲ့ပဲမှန်တူကျွန်တော်ရဲ့ကျွန်တော်တို့မန္တလေးအစီအစဉ်ကနေနှုတ်ဆက်လိုက်ပါတယ်ရှင်။နားဆင်သူမိဘပြည်သူအပေါင်းကလည်းဒီကနေ့ကျွန်တော်တင်ဆက်ပေးခဲ့တဲ့မန္တလေးမြို့ကမန္တလေးသားကဗျာဆရာ၊စာရေးဆရာ၊ကတွန်းဆရာ၊ပကြီးဆရာဦးနေမြို့ရဲ့အကြောင်းအပိုင်း1ကိုနားဆင်ကြရလို့ကျေနပ်နှစ်သက်ကြမယ်လို့မျှော်လင့်မိပါတယ်။နောက်ထပ်လည်းမန္တလေးရဲ့အထင်ကရသမိုင်းဝင်နေရာတွေတင်မြုပ်ပြောက်ွယ်လို့နှီးပါဖြစ်နေတဲ့အမှုပညာရက်တွေနဲ့12လရာသီပွဲလမ်းသဘင်အခမ်းအနားတွေမန္တလေးရဲ့စာဆရာတွေကြော်ကြားထင်ရှားလူတီများတဲ့လူပုဂ္ဂိုလ်တွေရဲ့အကြောင်းတင်ဆက်ပေးသွားမှာဖြစ်တဲ့အတွက်အပတ်စဉ်စနေတနင်္ဂနွေနေ့တိုင်းမနေ့9နာရီအချိန်နဲ့မန္တလေး FM ရဲ့ Official YouTube Channel တို့မှာထုတ်လွှင့်တင်ဆက်ပေးနေတဲ့ကျွန်တော်တို့မန္တလေးအစီအစဉ်ကိုစောင့်မျှော်လို့အားပေးနိုင်ပါအောင်ရှင်။နားဆင်သူချစ်ပရိသတ်တွေအားလုံးလည်းကျန်းမာပျော်ရွှင်အောင်မြင်သောနေ့ရက်ပေါင်းများစွာကိုရရှိပိုင်ဆိုင်နိုင်ကြပါစေလို့ဆုမွန်ကောင်းတောင်းလိုက်ရပါတယ်ရှင်။